ܡܫܝܚܐ ܩܡ ܠܗ ܡܢ ܒܝܢ ܡܝ̈ܬܐ، ܫܪܝܪܐܝܬ ܩܡ ܠܗ، المسيح قام من بين الأموات، حقا قام ونحن شهود على ذلك. ܐܕܝܘܡ ܝܘܡܐ ܓܘܪܐ ܘܒܪܝܟܐ ܝܠܗ ܐܠܢ ܘܠܟܠ ܡܫܝܚܝ̈ܐ ܒܕܘܢܝܐ ܟܠܗ، ܟܕ ܡܙܘܝܚ ܠܢ ܥܐܕܐ ܡܪܢܝܐ، ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܐܠܗ ܬܫܒܘܚܬܐ. ܡܪܢ ܕܡܫܘܢܐ ܠܗ ܡܢ ܡܘܬܐ ܠܚܝ̈ܐ، ܕܝܗܒܠ ܠܗ ܬܫܒܘܚܬܐ ܩܐ ܟܠܗ ܒܢܝ̈ ܥܕܬܐ. ܐܕܝܘܡ ܝܘܡܐ ܩܒܠ ܠܢ ܒܚܕܘܬܐ ܓܘܪܬܐ ܘܦܨܚܘܬܐ ܓܘܪܬܐ ܐܘܐ ܚܘܒܐ ܘܫܠܡܐ ܕܫܦܝܟ ܠܗ ܠܠܒܘ̈ܬܢ. ܡܙܝܘܚܐ ܝܘܚ ܐܘܐ ܥܐܕܐ ܠܥܠܢܐ ܕܥܕܬܢ، ܒܦܪܝܫܘܬܐ ܦܛܪܝܪܟܝܣ ܕܥܕܬܢ ܩܕܝܫܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܝܘܢܢ، ܘܡܝܛܪܦܘܠܝܛܐ ܡܪܝ ܝܥܩܘܒ ܕܢܝܐܝܠ، ܘܚܣܝܘܬܐ ܕܡܪܝ ܫܡܥܘܢ ܕܢܝܐܝܠ، ܪܫܐ ܕܗܘܦܪܟܝܐ ܕܚܕܝܘ، ܗܘܦܪܟܝܐ ܕܝܢ ܩܕܝܫܬܐ. ܘܠܟܠܝܗܝ ܟܗܢ̈ܐ ܘܡܫܡܫܢ̈ܐ ܘܠܟܘܪܐܦܣܩܘܦ̈ܐ ܘܠܡܗܝܡܢ̈ܐ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܕܟܠܗ ܡܪܥܝܬܐ. ܗܘܐ ܐܘܐ ܥܐܕܐ ܒܪܝܟܐ ܥܠ ܟܠܗ ܒܪܝܬܐ، ܘܒܦܪܝܫܘܬܐ ܠܐܬܪܢ ܥܝܪܩ ܕܝܠܗ ܣܢܝܩܐ ܠܫܠܡܐ ܘܚܘܒܐ. ܐܠܗܐ ܢܛܪ ܠܘܟܘܢ ܘܐܠܗܐ ܡܩܘܝ ܠܘܟܘܢ ܘܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܩܕ ܡܨܝܬܘܢ ܡܡܛܝܬܘܢ ܐܢܐ ܐܓܪ̈ܝܬܐ ܕܦܝܫܠܗܝ ܦܪܝܣܐ ܡܢ ܐܬܪܢ ܠܐܬܪ̈ܘܬܐ ܐܚܪ̈ܢܐ. ܛܥܢܢ̈ܐ ܕܡܢܬܐ ܝܘܚ ܡܢ ܐܬܝܪܝܬܐ ܕܥܫܬܪ، ܕܐܬܐ ܠܗ ܡܫܘܬܦ ܠܗ ܡܢܢ ܒܐܗܐ ܝܘܡܐ ܒܪܝܟܐ ܘܩܕܝܫܐ. ܡܙܝܚܚ ܠܗ ܥܐܕܐ ܕܩܝܡܬܐ ܕܡܪܢ ܐܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ.